एक दिने राधा देवी मने विचारिले मोहनर बेश आज धरिबी बोइले। श्रीकृष्ण अंगकु सभे जेउ अलंकार जे परिबसन कृष्ण अंगकु सुंदर। से समस्त घेनी राधा वृंदावने गले कदम्ब मूल रे जाई प्रवेश हईले। निज देह अलंकार निज हस्ते फेई कदम्ब वृक्ष रे ताहा रखिले लुचाई। तालुरे बांधिले चूल केश दिव्य बेणी पादरे नूपुर खंजा नासार बसणी। अंगुली रे मुद्रिका हे श्रीहस्ते कंगण कटीरे किंकिणी साजे बाजे ऋण झुण। कंठे लंभे व्याघ्र नख बाहुरे बाहुटी भाले गरचना टपी तिलकर पटी। सरु झिन पीताम्बर परिधान कले नाना जाति पुष्पमाल कंठे लंबाइले। के मुखे कहिब राधा छद्म कृष्ण बेश सुने थाई देवगण हईले हरस। साक्षाते परम लक्ष्मी राधा ठाकुराणी मोहन बेशरे उभा त्रिभंगी माठाणी। पयरे पयर छंदी तेर छे अनाई पोको बिंभा धरे मंद हास प्रकाशई। मोहन मुरली धरी निपमूले रही सधीरे बजांती राधा अधरे लगाई। आस कृष्ण करिबाए बने रस केली अधभूते बाजे बंशी आस चंद्रावली। पुणी ही द्वितीय रंध्रे बजांती श्रीमती आस आस कृष्ण चंद्र करिब सुरती। कृष्ण नाम हुड़ी बंशी बोले राधे राधे आस प्राणेश्वरी बोली बजाए आनंदे। सुनी बंशी स्वन राधा विषाद भजिले फेराई आर के रंध्रे पुणी बजाइले। बोइले रे बंशी घेन मोहर आदेश कृष्ण कने पसी कर बिहोल मानस। बोले आस आस कृष्ण वृंदावने आस डाके निज दासी तब अंके आसीबस। एते भासी राशेश्वरी फुंकिले मुरली केबे न बाजई बंशी कृष्ण कृष्ण बोली। कृष्ण नाम छाड़ी डाके आस चंद्रावली आश्चर्य होइले शुणी राधिका सुंदरी। आर रंध्रे पुणी राधा मुरली फुंकिले केबे कृष्ण नाम न बाजे मुरली रे। बारंबार बदलाई बजाई मुरली बने आस कृष्ण चंद्र डाके चंद्रावली। कृष्ण नाम छाड़ी राधा नाम रे बजाई उच्चे डाके आस आस आग प्रिय सही। फेराई पंचम रंध्रे पुणी ही मुरली बजांती क्रोधरे राधा आस बनमाली। कृष्ण नामे केते बेले मुरली न बाजे कृष्ण नामे बजाइले राधा नामे बाजे। शुणी न आश्चर्य होई बोलंती किशोरी भला शिखाइच कृष्ण मो नामकु धरी। जेते बजाइले कृष्ण नाम न बाजई निरंतरे मोर नाम धरिए डाकई। जेबे न मानिला मोर
କଥା ଗୋଟି ହେଇ କିମ୍ପାଇଁ ଏହାକୁ ହସ୍ତେ ଧରିବିଟି ମୁହିଁ। ଏତେ ବୋଲି ମୁରଲିକି ତଳେ ଥୋଇଦେଲେ ପାଶରୁ ଅନ୍ତର ହୋଇ ଦୂରରେ ରହିଲେ। ସେ ମୁରଲି ରନ୍ଧ୍ରେ ବାୟୁ ପସିଣ ବାଜିଲା କେ ବଂଶୀ ବାହୁଛି ବୋଲି ଜାଣି ନ ହୋଇଲା। ଅତି ଆଚମ୍ବିତ ହୋଇ ବାଜୁଛି ମୁରଲି ଆସ ଆସ ରାଧେ ଗୋ କରିବା ରାସ କେଳି। କନେ ଶୁଣି ରାଇ ହୃଦେ ବାଜେ ପଞ୍ଚସ୍ୱର କାତରେ ଉଠାଇ ବଂଶୀ ଘେନିଲେ ହସ୍ତର ମୁଠାରେ ତା ରନ୍ଧ୍ରକୁ ରୁଦ୍ଧ କଲେ ତା ମୁଖରେ ଅନ୍ୟ କର ଅଙ୍ଗୁଳି ଭରିଲେ। ବିହୁଳିତ ଚିତ୍ତ ହୋଇ ଭାବୁଛନ୍ତି ରାଇ ଯେତେ ନିବାରିଲେ ସେ ନିବାରି ହେଲା ନାହିଁ। ଏହି ବଂଶୀ ଖଣ୍ଡ ମୋର ମହତ ସାରିଲା ଏହି ବଂଶୀ ଖଣ୍ଡ ସବୁ ମାନ ବୁଡ଼ାଇଲା। ଏହି ବଂଶୀ ଖଣ୍ଡ ମୋର ଧୈର୍ଯ୍ୟ କଲା ଭଙ୍ଗ ଏହି ବଂଶୀ ଖଣ୍ଡ ଜୀର୍ଣ୍ଣ ଶୀର୍ଣ୍ଣ କଲା ଅଙ୍ଗ। ଏହି ବଂଶୀ ଖଣ୍ଡ ମୋର ସାରିଲା ସକଳ ଏହି ବଂଶୀ ଖଣ୍ଡ ଯୋଗୁ ସଦା ହରବର। ଏହି ବଂଶୀ ଖଣ୍ଡ ମୋର ମନ ଭ୍ରମ କଲା ଏହି ବଂଶୀ ଖଣ୍ଡ ମୋର ଜାତି ବୁଡ଼ାଇଲା। ଏହି ବଂଶୀ ଖଣ୍ଡ ମୋର ସର୍ବ କଲା ନାଶ ଏହି ବଂଶୀ ଖଣ୍ଡ ଯୋଗୁ ନିଶ୍ଚେ ହେବି ଧ୍ୱଂସ। ଏହି ବଂଶୀ ଯାହାର ତାକୁ ଆଜି ନ ଦେଖିଲେ ଏ ଜୀବନ ମୋର ଆଉ ନ ରଖିବି ଭୋଲେ। କୃଷ୍ଣ ନ ଦେଖିଲେ ଆଜ ଗପକୁ ନ ଯିବି ଏହିଠାରେ ରହି ପଛେ ଜୀବନ ହାରିବି। ଏ ମୋହନ ବେଶ ମୋର ନ ଦେଖିଲେ ହରି କାହିଁ ପାଇଁ ଯିବି ଆଉ ଗୋପପୁର ଫେରି। ଏମନ୍ତ ବିଚାରି ରାଇ ନିପ ମୂଳେ ବସି ବୋଲନ୍ତି ନ ବାଜୁ କିମ୍ପା କୃଷ୍ଣ ନାମେ ବଂଶୀ। ପରୀକ୍ଷିତକୁ କହନ୍ତି ଶୁକ ନାମେ ଜ୍ୟୋତି ଏ ଉତାରୁ ଯାହା ହେଲା ଶୁଣ ହେ ନୃପତି। ରାଧାକୃଷ୍ଣ ଲୀଳା ଏ ଯେ ଅପୂର୍ବ କାହାଣୀ ଯାହା ଶୁଣି ଭବକୁ ତରିଥାଏ ପ୍ରାଣୀ। ସେହି ଚରିତ ମୁଁ ତୁମ୍ଭ ଆଗରେ କହୁଛି ରାଧାକୃଷ୍ଣଙ୍କର ଲୀଳା ଯେପରି ହୋଇଛି। ତଳେ ଥୋଇଥିଲା ସିନା କୃଷ୍ଣଙ୍କ ମୁରଲି କୃଷ୍ଣ ନାମ କହି ଫୁଙ୍କି ଦେଲେ ହସ୍ତେ ଧରି। କୃଷ୍ଣ କୃଷ୍ଣ ହୋଇ କରି ମୁରଲି ବାଜିଲା ଶେଷ ବୋଧ ଗୋଟି ତିନି ପୁରକୁ ଶୁଭିଲା। ତ୍ରିପୁରର ଲୋକ ଶୁଣି ଚକିତ ହୋଇଲେ କୃଷ୍ଣ କୃଷ୍ଣ ବୋଲି ବଂଶୀ ବାଜେ ଉଚ୍ଚ ସ୍ୱରେ। ମଥୁରାରେ କଂସ ରାଜା କର୍ଣ୍ଣକୁ ଶୁଭିଲା ସେ ନାମ ଶୁଣି ଅଜ୍ଞାନେ ଭୂମିରେ ପଡ଼ିଲା। ପୁଣି କ୍ଷଣେ ଚେତା ଲୋଭି ଭାବୋଇ ରାଜନ ଶ୍ରୀକୃଷ୍ଣ ବଜାଏ ବଂଶୀ ରହି ବୃନ୍ଦାବନ। କାଳ ସର୍ପ ତୁଲ୍ୟ ଦଂଶେ ଯାର ବଂଶୀ ସୋନ ଯା ନାମ ଶୁଣିଲେ କମ୍ପେ ମୋ ପଞ୍ଚ ପରାଣ। ଦେବଙ୍କର ଛଳେ ମତେ ମାରିବାର ପାଇଁ ଜନମ ଲୋଭି ଶ୍ରୀକୃଷ୍ଣ ଅଛି ବଜ୍ର ସ୍ୱାଇଁ। ମାରିବା ପାଇଁ କି ତାକୁ ନାନା କଥା କଲି ପୁତନାକୁ ଅଷ୍ଟମଲ୍ଲ ଗୋପକୁ ପେଶିଲି। କେହି ନ ଫେରିଲେ ସମସ୍ତଙ୍କୁ ସେ ମାଇଲା ଏତେ ଭାଳି କଂସାସୁର ମନେ ଭୟ କଲା।